ଦେଖୁନ୍, ଇଟା ଆମେ ଆସିଛୁଁ ବୈଷ୍ଣବୀ ମନ୍ଦିର୍। ତ ସେହି ମା'ଙ୍କର୍ ଗୁଟେ ଷ୍ଟୋରିଟେ ଆପଣମାନଙ୍କୁ ସୁନାମି, ଯେନ୍ ଷ୍ଟୋରିକି ଶ୍ରବଣ କରବାର୍ ମାତ୍ରେକେ କର୍ଣ୍ଣ ବି ପବିତ୍ର ହେଇଯିବା, ମନ୍ ବି ପବିତ୍ର ହେଇଯିବା ଏବଂ ଅଶେଷ ପାପ ଖଣ୍ଡନ ହେବା। ତ ଦିନେ କାଣା ହେଇଛେ, ଯେତେବେଲେ ରାମ 14 ବର୍ଷ ପାଇଁ ବନବାସ ଆସିଛନ୍, ସେହି ବନବାସ ସମୟରେ ଦୁଷ୍ଟ ରାବଣ ସୀତାକେ ଚୁରେଇ ନେଇଛନ୍ ଏବଂ ଯେତେବେଲେ ଚୁରେଇ ନେଇଛନ୍, ରାମ ବନ ବନ ବୁଲିକରି କୌଣସି ଆଡ଼ୁ ସୀତାର ଖବର୍ ନାଇଁ ପାଇକରି ରାମ ଯେତେବେଲେ ନିରାଶ ହେଇକରି ବସିଛନ୍, ସେତେବେଲେ ତାଙ୍କର୍ କର୍ଣ୍ଣରେ ଗୁଟେ ଶବ୍ଦଟେ ଶୁଭିଛେ, ଯେନ୍ ଶବ୍ଦ କି ଗୁଟେ ନାରୀଙ୍କର। ତ ରାମ ସେନେକି ଯାଇଛନ୍ ଏବଂ ପଚରଉଛନ୍ ଯେ ତୁମେ ମତେ କାଁ ହେଲା ଯେ ଡାକୁଛ? ତ ସେଇ ସମୟରେ କହୁଛନ୍, ସେଟା ତ କିହି ନୁହେଁ, ସେଟା ହଉଛନ୍ ସେ ବୈଷ୍ଣବୀ ଦେବୀ। କହୁଛନ୍ ଯେ, ହେ ପ୍ରଭୁ, ମୁଇଁ ତମକୁ ସ୍ୱାମୀ ରୂପରେ ପାଇବାର୍ ଲାଗି ଚାହୁଁଛେଁ। ତ ସେତେବେଲେ ରାମ ଆଚମ୍ବିତ ହେଇଯାଇଛନ୍। ଆରୁ ହେ ଦେବୀ, ତୁମେ କେନ୍ତା କଥା କହୁଛ? ମୋର୍ ଅର୍ଦ୍ଧାଙ୍ଗିନୀ ଯେ କି ସୀତା, ତାଙ୍କର୍ ବିନା କି ମୁଇଁ କେଭେ କୌଣସି ନାରୀକି ଭାବେ ବି ନେଇଁ ଏବଂ କୌଣସି ନାରୀକି ଦେଖେଁ ବି ନେଇଁ। ତ ମତେ କେନ୍ତା କଥା କହୁଛ? ସେତେବେଲେ ମା ବୈଷ୍ଣବୀ କହୁଛନ୍, ହେ ପ୍ରଭୁ, ଯେନ୍ଥିର୍ ଲାଗି ମୁଇଁ ତପସ୍ୟା କରିଛେଁ, ମୋର୍ ମନ୍ର କଥା ତୁମେ ଯେହେତୁ ପଚରାଲ, ତ ସେଟା ମୋର୍ ମନ୍ର କଥା ହେଲା ମୁଇଁ ତୁମକୁ ସ୍ୱାମୀ ରୂପରେ ପାଇବାର୍ଟା। ତ ମତେ ଗ୍ରହଣ କର ପ୍ରଭୁ। ତ ସେତେବେଲେ ରାମ କହୁଛନ୍ ଯେ ଯଦି ମତେ ସ୍ୱାମୀ ରୂପରେ ପାଇବାର୍ ଲାଗି ଚାହୁଁଛ, ତ ତୁମକୁ କଲିଯୁଗ୍ ତକ୍ ଅପେକ୍ଷା କରବାର୍ ଲାଗି ପଡ଼ବା ବୋଲୁଛନ୍। ଯେତେବେଲେ ମୁଇଁ କଲ୍କି ଅବତାର୍ ନେମି, ସେହି ସମୟରେ ହିଁ ମୁଇଁ ତମକୁ ବିବାହ କରମି ବୋଲୁଛନ୍। ତ ସେହି ମା ଆନନ୍ଦିତ ହେଇଛନ୍ ଏବଂ କୁଆଁରୀ ରୂପରେ ସେହି ମା ଆଜ୍ ଦିନ୍ ତକ୍ ବି ସେହି ରାମଙ୍କର ଅପେକ୍ଷାରେ ଅଛନ୍। ଦେଖୁନ୍, ଇଟା ତିନିଟା ଦେବୀ ଅଛନ୍, ଯେନ୍ଟା କି ସରସ୍ୱତୀ ମା, ମଝିଟା ବୈଷ୍ଣବୀ ମା ଏବଂ ତରାଟା ମା କାଲୀ। ସେଇ ବୈଷ୍ଣବୀ ମା ଯେନ୍ଟା କି କୁଆଁରୀ ରୂପରେ ସେଇ ରାମକୁ ହିଁ ଅପେକ୍ଷା କରି କରି ଅଛନ୍। ତ ଏଇ ଜାଗାକେ ଆସିକରି ବହୁତ ଖୁସି ଲାଗଲା। ଷ୍ଟୋରିଟା କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣାବେ ଆପଣମାନେ। ଇଟା ଦେଖୁନ୍, ପଞ୍ଚମୁଖୀ ଶିବ। ଇ ଜିନିଷଟା ବହୁତ କମ୍ ଜାଗାରେ ଦେଖବାକେ ମିଲସି। ତ ଇନେ ଦେଖିକରି ପହଲା କରି ଏକା ମୁଇଁ ଇ ମନ୍ଦିରରେ ଦେଖଲି, ମୁଇଁ ଅଲଗା ମନ୍ଦିରରେ ତ ନି ଦେଖିଥାଇ। ବହୁତ ଖୁସି ଲାଗଲା, ବହୁତ ଭଲ୍ ଲାଗଲା ଦର୍ଶନ କରି କରି। ଆପଣମାନେ ବି ଦର୍ଶନ କରୁନ୍।